ཀོང་རེས་ལ་སིཊ་ཅིག་ཅིག་མ་ཐོབ་སྟེ་ཀོང་རེས་མ་བོང་ཤན་གྱུར་ཅེས་མེད་པིན། ང་ཏིའི་ཀ་རང་སྐྱོང་ཚོགས་པ་སྒྲུབ་ཉན་ཅེས་མེད་ཀྱག་ཨ་ཅོ། བི་ཇེ་པི་ཡ་སིཊ་ཅིག་ཅིག་མ་ཐོབ་པ་ཁོང་ཀམ་ཛོར་ཆ་ཅེས་མེད་པིན། ཁོང་ལ་ཅོ་ངན་ལ་ཡིན་ནོག་ཨ་ཅོ། ཨི་རིགས་རྒྱལ་ཁ་འོ་ཅི་ཕི་ཁག་ཅན་ནོག་ཞུ་ན། ཨི་རིགས་རྒྱལ་ཁ་བརྒྱུད་དེ་ང་ཏང་གཙོ་གཞུང་ང་ལོན་ཅིག་བཀལ་དགོས་ཤེས་པིན། ཡུ་ཊི་ཐོབ་སྟེ་སྟིང་ནང་ལ་དྭགས་སི་མི་མང་ཀུན་ད་རུང་ཐད་པོ་མི་ནུག། ལ་དྭགས་སི་མི་ཀུན་ལ་ཧྲོ་འདུག། གཙོ་གཞུང་ང་ལོན་བཀལ་ཅེས་པོ་ང་ཏང་དེ་ན་ཁྲངས་པོ་ལུས་ས་དང་ཡི་རྡོ་རྗེ་མ་ཏུ་ང་ཏང་ཁྲངས་ཤེས་པི་ཀ་ནི་ཞུ། སོང་པ་སང་ང་ཏང་ཡུ་ཊི་ཐོབ། ཐོབ་པ་ཅིག་ཚང་མ་ལོག་སེ་ལ་དྭགས་པ་ཚང་མས་འཐུས་མི་བཅོས་སེ་ནང་པའི་ཚོགས་འདུ་སི་ནང་དབུ་སྐྱོང་རྙིང་པ་ཚང་མ་ག་ཐུབ་བསྟན་ཡིན་འགྲོ། ཚེ་རིང་ཡིན་འགྲོ། ང་ཡིན་འགྲོ། ཨར་པི་སཱབ་ཡིན་འགྲོ། ཚང་མ་ལོག་སེ་ང་ཏང་མོ་དིས་སྐུ་མདུན་ལ་ཐུགས་རྗེ་ཆེ། ཉེ་རང་ཡུ་ཊི་སལ་ཟེར། དེ་གི་དེ་ཟ་ན་ང་ཞ་པ་ཏ་ཡོད་པིན། ད་ཡུ་ཊི་ང་ཏང་འདོད་པ་ཡོད་པིན། དེ་ཡུ་ཊི་ང་ཏང་ཀ་མ་བབས། ཉེ་རང་གཟིགས་ཏེ་ན་དེ་ཟ་ན་ཅི་བི་ཌིའོ་ཡོད་འགྲོ། ཕོ་ཊོ་ཡོད་འགྲོ། དེ་སྟིང་ན་ང་ཀ་རུང་མ་སོང་པ་ཆུ། ང་ཏང་སྟེ་བང་རྒྱུག་སྐྱལ། ང་ཏང་ཨི་ཀ་སྟེ་ཌི་ཡམ་ན་ཇལ་ས་ཅོས། རྒར་ག་སིས་ཀིད་ཅོས། ང་དེ་ན་མ་ཐོས་པིན། མར་ག་མན་པིན། ཡུ་ཊི་ཐོབ་སྟེ་མ་ཐ་ད་མན་པིན། དེ་གི་དེ་ཟ་ན་མངོན་འདུག་ག། ཀ་ཡུ་ཊི་ང་ཏི་འདོད་པ་པིན་དེའོ་མ་བབས་ས་ཅན་དི་གར་ཙོགས་སི་ཡུ་ཊི་ཐོབ། མདང་དེ་ནས་ང་ཏང་བབས་མཁན་པོ་ཅན་དི་གར་ཙོགས་ཡུ་ཊི་ནོག་ཅུ། ཀ་བི་ན་ང་ཏང་ལ་དྭགས་སི་འཐུས་མི་ཀུན་ལ་ཅང་མེད་ཀྱག་ཅུ། ཡུ་ཊི་ཁོ་རང་པོ་ཨབ་སར་ཀུན་ཧྲུལ་མཁན་པོ་ང་ཡང་ངོན་སྐྱོད་པིན་ནན་ལ་དེ་ཕི་མ་ཐོས་པིན་ནེ་ཅུ། དེ་ཟ་ནི་ང་ཞའི་རེ་བ་ཅོ་པིན། ང་ཏང་ནང་པའི་ཚོགས་འདུ་ཟིན་འགྲོ་ཡ་དེ་ཟ་ནི་ང་ཏང་ཙམ་ཞིག་ཀལ་ཅར་ཨོར་ག་ནའི་ཟེ་ཤན་ཡིན་འགྲོ། ཁོང་ཀུན་ནི་ང་ཏང་མུ་ཀམ་མལ་ཡུ་ཊི་ཀ་བོ་ང་ཏང་པོན་ཌི་ཅེ་རི་ཙོགས་ཡིན་དེའོ་ཁྱོང་ན་བསམ་སྟེ་ཁོང་སྐུལ་མེད་སྐུལ་ན་བསམ་ཅུ། ཁོང་ཅང་མ་ཅོས་ཏོག་ཟེར་ཚེ་ངས་ཟེར་རྒྱུ་བཏང་མེད། ཁོང་ཁ་སྤ་རེ་བོ་དེ་ཁྱོངས་ཏོག། དེ་ཀུན་ལ་དྲིས་ཏོག། ད་ང་ཏང་པོན་ཌི་ཅེ་རི་ཙོགས་ཡུ་ཊི་མ་ཐོབ་ན་ཅི་ཅོ་གོ་ཤེས་ནོག། སྲུང་སྐྱོབ་ཀ་ཟུག་གོ་ཤེས་ནོག་ཟེར་ན་ཀོན་སི་ཊི་ཊུ་ཤན་ཨེགས་པར་ཊི་ཡོངས་ཏེ་ཁོང་ང་ས་ཇེ་ཤན་བཏང་སོག། དེ་མིན་ན་ཅིག་ཅིག་སིགས་ཤེ་ཌུལ་ཡིན་ཚུགས་ཀ་ཆུ། ཡིན་ཁོང་ཁ་སྤ་བོ་ནི་ཟེར་སང་ང་ལ་ང་ཏང་ཀོང་རེས་པ་བོ་ནི་ཟེར་ཏེ། ཟླ་གཉིས་སི་སྟིང་ན་ང་ཏང་ཚང་མ་ཧོ་ཤོང་བ་ཅིག། ཝ་ཡུ་ཊི་ནི་སྲུང་སྐྱོབ་བེད་ཁན་ནི་ཡུ་ཊི་ནོག་ཧེ། ཡུ་ཊི་ནི་མི་མང་ཚོ་འཐུས་མི་མི་ཧྲུལ་ཅེས་སི་ཡུ་ཊི་ནོག་ཧེ། ཡུ་ཊི་ནི་ཨབ་སར་གུན་ཧྲུལ་ཁན་ནི་ཡུ་ཊི་ནོག་ཟེར་ཏེ་ང་ཏང་ཧོ་ཤོང་བ་ཅིག། མི་ཊིང་ཅིག་སོང་། ཀལ་ཅར་ཨེ་ཀ་ཌེ་མི་ང་ཏང་ཧོལ་ན། དེ་ན་གྲོས་བསྡུར་ཆ་ཅིག་སིགས་ཤེ་ཌུལ་ཟེར་གོ་ཤེས་ནོག་ཟེར་ཏེ་ཀུ་ཅོ་བཏང་ཁན་ནོ་ང་ཡིན་པིན་ཆུ། ཡིན་ན་ཟུག་ག་ང་ཏང་ལེ་ཇིས་ལེ་ཅར་བཏང་སྤིན་ན་ད་དེ་པོན་ཌི་ཅེ་རི་ན་དེ་ན་ནོག། ལེ་ཇིས་ལེ་ཅར་ཡོད་ཅེས། ཨེ་སེམ་བི་ལི་ཡོད་ཅེས། ཅིཕ་མི་ནིས་ཊར་མི་ནིས་ཊར་གུན་ནི་ཧྲུལ་ཅེས་ཞུ། དེ་མིན་ན་ང་ཏང་ཀ་ནུན་ཅོ་ཅེས་སི་དབང་ཆ། ཀ་ཟུག་ཧི་མ་ཅལ་ནི་ན་སེ་ཀེད་ཌོ་མི་ཡོན་ཅེས་ཕི་ལོག་པ་འོན་ལ་ཀ་ནུན་ཁྱོགས་ཀྱག། ང་ཏང་དེ་ཚོ་གོ་ཤེས་པིན་ཞུ། དེའོ་ཟེར་ར་ཅིག་ང་ཞའི་ཟེར་པིན་ན་ནི་རིག་འཛིན་ཇོ་རེ་ཁོ་རང་ཀུར་སི་མེད་ཁན་སོང་དུ་ནོག། ཐུབ་བསྟན་ཚེ་རིང་ཁོ་རང་ཀུར་སི་མེད་ཁན་སོང་དུ་ནོག། སྐད་སྐད་མང་པོ་བཀལ་སེ་ཞུ། འོས་པ་ཡོད་པིན་ང་ཏང་སམ་ཙམ་ཀ་དུག་ཁན་ནི་བཀའ་དྲིན་ལ། རྒྱ་གར་གོ་མེན་ལ་ང་ཏང་མུ་ཀམ་མལ་ཡུ་ཊི་ཁོ་རང་གོ་བཏང་གོ་ཤོད་པིན་མ་བཏང་སུ། མ་བཏང་ཅིག་ཨ་མིད་ཤ་སྐུ་མདུན་ནི་པར་ལི་མེན་ནང་མོལ་ལ་མཛད། ལ་དྭགས་པ་གུན་ཕམ་པོ་མ་ཆ། ཀའུན་སིལ་པི་ནང་ཨི་ཙམ་ང་ཞའི་བཤད་བཅུག་གིན་ཨི་ཙམ་ང་ཞའི་བཤད་བཅུག་གིན་འུག་བཅུག་གིན་ཉེ་ཞ་གུན་ལ་ཕམ་པོ་ཆ་མི་བཅུག་ཟེར། ང་ཞའི་བསམ་འཆར་ལ་འགྲོ། ང་ཏང་ཨེ་སེམ་བི་ལི་ཐོབ་པ་མེད་ད། ཀའུན་སིལ་མི་ནིས་ཊར་ཅོ་ཅེས་མོ་ཀ་ཐོབ་པ་མེད་ད། ཀའུན་སིལ་བོ་ཁོ་རང་ན་རྒྱ་ལ་པ་ཝར་བཏང་ན་དབང་ཆ་བཅུག་ན་ཨེམ་པ་ཝར་ཅོ་ན་དེའང་འགྲིག་ཅེ་རག། ང་ཞའི་རེ་བ་ཅོ་པིན། ལེ་ཀར་གིལ་ཀའུན་སིལ་ཉིས་ཀའི་ཡོག་ཙམ་ཞིག་ཨབ་སར་ཡོད། ལེབ་ཊེ་ནེན་གོ་ཝར་ནར་ཕུད་དེ། དེ་གུན་དེ་ཡོག་ཁྱོང་ཅེས་སི་ང་ཞའི་རེ་བ་ཅོས་པིན་ན་ཞུ། དེ་ཆ་ཨུལ་ཊ་སོང་དུ་འདུག། ཆ་ཅི་སོང་ཞུ། ཀའུན་སིལ་ལི་ཀ་ནུན་ན་ཡོད་ཁན་ནི་ང་ཏང་མ་ཨིམ་པོར་ཊེན་ཊ་པྲོ་བི་ཞན་དེ་གུན་ནང་ཡོད་དེ་རུང་ཀ་ནུན་ན་ཡོད་ཀྱག་ཧེ་དེ་མ་ཐན་ཀྱག། དེ་པ་ཝར་ཚང་མ་ཁྲིན་ཁེས། ག་ཟུག་ཁྲིན་ཁེས་ཟེར་ན་དེ་ངས་རེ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 ་ཅོས་སེ་ཞུ་ཡིན། གཅིག་ང་ཏང་ཀའུན་སིལ་ལི་ཀ་ནུན་པི་ན་ཊི་ཅར་ཀ་ལར་ཀ་ཌིས་ཊྲིཀ་ཀེ་ཌར་རི་པོསཊ་པོ་ཚང་མ་ཀའུན་སིལ་ལི་སྐན། ཀའུན་སིལ་ལི་རི་ཀྲུཊ་མེན་ཊ་བོརཌ་ཡོད་དེ་ནོག། དེ་བར་རྒྱུ་དེ་རྐང་ཅེས་རྐང་སོང་དེ་ནོག་དང་ཚག་པ། དེ་རིང་ཅི་ཅོ་ཞུ་དེ་པོསཊ་ཚང་མ་སི་ཊཱཕ་སར་བི་སི་སི་ལེག་ཤན་ལ་བཀལ་ཞུ། སྤེ་ར་གཉིས་པའོ། ས་ཀྱད་པོ་ཀའུན་སིལ་ཡོག་ག་ཡོད་དེ། ལེ་ཀར་གིལ་གཉིས་ཀྱི་ཀའུན་སིལ་ཡོག་ག་ལ་དྭགས་སི་ཙམ་ཞིག་ས་ཆ་དུ་ཆ་དེ་ཚང་མ་ཁོང་ཡོག་མདང་ཁོང་ཏིག་སོང་སྟེ་ཀ་ནུན་ཅིག་ཕིངས། ཀ་བོའི་ནང་ང་སྣ་18་དེ་ཀ་ས་ཀྱད་ཏང་ཅེས་པོ་ལེཕ་ཊེ་ནེན་ཊ་ག་ཝར་ནར་ནེ་ཧོམ་མི་ནིས་ཊར་ལ་ཁྲིས་ཏེ་ཁྱེར་ས་ཆུག། དེ་ན་ཙོགས་ལ་ཀའུན་སིལ་ང་ཏང་ཀ་ནུན་ན་སྟེར་བ་ཡོད་ཀྱག། ཙམ་ཞིག་པེ་ནེ་མ་རྒྱག་ག་ལུས་ན་ཀྱོ་རུལ་མི་རུལ་ལོག་སྟེ་མི་ཆ་ང་ཏང་རང་ཡིན་ན་རུ་ལུས་ཤེས། ཨི་བུད་ཀ་ནེ་ལོ་གསུམ་པའི་ནང་མ་རྒྱག་པ་ནི་པེ་ནེ་གུན་ལོག་སྟེ་ཁྱེར་ཏེ། ད་ཚང་མ་སང་རུ་གོ་ཅེས་སི་སྤེ་རའོ། ཀའུན་སིལ་ན་ཡོད་ཀ་ནི་ང་ཏང་དབུ་སྐྱོང་ནང་ཨེག་ཛེ་ཀུ་ཊིབ་ཀའུན་སི་ལར་ནང་ཀའུན་སི་ལར་གུན་ནི་ཧོང་ཕད་མ་ཟེར་སེ་ཆུག། ཨི་ཝང་ཆ་གུན་ཁྲིས་ཏེ་ཁྱེར་ཨིན་ཅིག་དང་ཅིག་ཅིག་ཨུ་ཕིས་མ་ཟེར་ས་ཆུག། ཀ་ཟུག་ག་ཇན་ཌའི་སྐོར་ལ། ཀ་ཟུག་ག་ཇན་ཌའི་སྐོར་ལ་ཇན་ཌའོ་འཐེན་ཏིག་སོ་དུ་འདུག་ས་ཆུག། ཨིན་ན་ཟུག་ག་ཟེར་ཨིན་ཇན་ཌ་འཐེན་ན་ཅི་སོང་ཟེར། ཀ་ཟུག་ག་ང་ཏང་ནང་པ་གུན་ནི་དར་ལྕོག་ལ། དར་ལྕོག་པོ་ང་ཏང་དད་པ་ཞིག་ང་ཏི་སིམ་བོལ་ཞིག་ནོག་པ་ཆུག། དེ་ན་ཙོགས་ལ་ལ་དྭགས་སི་སི་ཡ་སད་དི་དར་ལྕོག་པོ་ང་ཏང་རང་སྐྱོང་ཚོགས་པའི་ཇན་ཌ་ཨིན་པིན། དེའོ་འཐེན་ཨུ་རུབ་མ་ཟེར་ས་ཆུག། ང་ཏང་ཚང་མ་མཁྱེན་མཁྱེན་པི་ཀ་ནོག། ཡུ་ཊི་ཐོབ་སྟེ་ཟླ་གསུམ་བཞི་ཞིག་གི་སྟིང་ན་ང་ཞ་རྒན་པ་ཚང་མ་དབུ་སྐྱོང་ཚང་མས་ཝེ་ཊ་རན་གུ་རུབ་ཟེར་ཏེ་གུ་རུབ་ཅིག་བཙུགས་སེ་ན་ཆུག། ཁམ་པ་རིན་པོ་ཆེ་ཀ་ཐུབ་བསྟན་ང་ཚེ་རིང་ཚང་ཀ་ལོ། དེའོ་ཅོ་ཅིག། རིག་འཛིན་ཇོ་ར་ཀོང་རེ་སི་དབུ་སྐྱོང་ནོག། རིག་འཛིན་ཇོ་ར་ཀོང་རེ་སི་དབུ་སྐྱོང་ནོག་ཟེར་ཏེ་སྙད་དུ་སི་འདུག་མ་ཆུག་ཆུག། ཨོབ་ཇེག་ཤན་ཅོས། ང་མིང་ནང་ནོར་པིན་ད་ཀི་ང་ཏང་ཨེ་པེགས་བོ་ཌི་ཐོ་རེ་དེ་བི་ནང་ང་དགའ་སྐྱིད་མི་ཡོང་ཅེས། དེ་ནང་འཛིང་མོ་མི་ཆ་ཅེས། དེ་ཕི་ང་ནོར་པིན་ཆུག། ཨེ་པེགས་བོ་ཌི་ནང་ཀོང་རེས་པར་ཊི་ཨིན་ནོག་ཧེ། ཨེ་པེགས་བོ་ཌི་ཚུགས་ཅེས་སི་དགོས་དོན་པོ་ཅི་ཡ་སོང་། དེའོ་མ་ལ། ཅི་ཀ་ཐུབ་བསྟན་ཏལ་ཏེ་འདུག་སེ་ཏལ་ཏེ་རོགས་ཀྱ། མ་ནོག། ལ་དྭགས་སི་མི་མང་སི་སྲུང་སྐྱོབ་བི་ཕི་ཡ། ཕྲུ་གུ་ནི་ནོ་ཀྲི་སྲུང་སྐྱོབ་བི་ཕི་ཡ། ས་ཀྱད་དི་སྲུང་སྐྱོབ་བི་ཕི་ཡ། ང་ཏང་ཨེན་ཝ་རོན་མེན་ཊ་སྲུང་སྐྱོབ་བི་ཕི་ཡ། ང་ཏི་ཀལ་ཅར་སྲུང་སྐྱོབ་བི་ཕི་ཡ་ཀ་ཐུབ་བསྟན་ཏེ་ནང་སྐྱོད་དེ་ནོག་ཆུག། ཚོགས་འདུ་སི་པྲེ་སི་ཌེན་ཊ་ཅོ་ཙང་ལ་མོ་མ་ནེ་ཆུག། དེ་ན་ཙམ་ཞིག་ཉི་མའི་ནང་ཁོ་རང་ཤི་ཀ་ཅོ་ཁན་ཙམ་ཞིག་གོ། ཀ་ཐུབ་བསྟན་ཏེ་ནང་སྐྱོད་དེ། ཁོང་གཟིགས་ཏེ་ནོག་ཞུ། ང་ཏང་ལ་དྭགས་ལ་ད་རུང་ལ་དྭགས་ལ་ང་ཏང་ཁ་ཏ་འདུག་ཟེར་ཏེ། ཕྲུ་གུ་ནི་ནོ་ཀྲི་ཕི་ནང་ཅི་ཚང་མའི་ཕི་ཡ། སོང་པ་སང་ཧིལ་ཀའུན་སིལ་ཨི་ལེག་ཤན་ལེབ། ལེབ་མ་ལེབ་པ་ཀ་ཐུབ་བསྟན་ནི་བའི་ཀོཊ་བཏང་། བཏང་མ་བཏང་ཞག་པོ་གཉིས་སི་ནང་རྒྱ་སྐལ་ཏེ་ལེབ་པ་ལེ་ཨ་མིད་ཤེ། ཅི་ཀ་ཐུབ་བསྟན་ལ་འཇིགས་སེ་ནོག། མ་ནོག། ལ་དྭགས་སི་མི་མང་ཚང་མ་ཐུབ་བསྟན་ཚང་རྒྱབ་པ་འདུག་སེ་ནོག་ཟེར་པ་སང་ལྟོས་ལ་འཇིགས་སེ་ནོག། ང་ནང་ཀ་ལེ་ནི་སྐ་ལེག་ཤན་ན་ང་ཏང་ཚང་མ་མཁྱེན་མཁྱེན་པི་ཀ་རོ། མ་ཉུང་ཟེར་ཟེར་རང་ཏང་སྐྱག། ལེ་ཀིན་ཀ་མི་བོ་ཆག་ལ་ཟ་ཏེ་ཡོད་ན་དེ་ལ་ང་ཏང་ཚང་མ་སྟོབས་ཟེར་ཏང་ཅེས་སུ་མ་ཁག་ཅན་ནི་ནོག། ཀ་ཐུབ་བསྟན་ང་ཏི་ལ་དྭགས་སི་ཡོད་དེ་མེད་དེ་འུ་སྐྱང་། ཏེ་རུའང་ཁོང་དག་ས་སི་ཡ་སད་དེ་ན་མེད་ནའང་ཁོང་ཡི་ཆག་ལ་སུ་ཟ་དེ་ནོ་ཏེ་ནོག་ཆུག། ཡ་ཨི་ལེག་ཤན་ལེབ། ཨི་ལེག་ཤན་ལེབ་པ་ཅིག་ཡང་སིགས་ཤེ་ཌུལ་ལི་ཀ་བ་ད་ཅོས་ངེ་ཅག་གཟིགས་ན་ཀ་ཏོ་དེ་ཁོང་ཨི་ལེག་ཤན་ནི་མེ་ནི་ཕེསི་ཊོ་ཕིངས་ཏེ་གཟིགས་ན་ཌིས་ཊྲིཀ་དགུ་ན་ཉམ་པོ་སིགས་ཤེ་ཌུལ་ལ་བཏང་སྟེ་ཁོང་མི་ནིས་ཊར་གུན་ཟེར་འགྲུལ་ཚ་ཆུག། ཨི་ལེག་ཤན་བོ་ཆོད་ཀ་བ་སོང་ཀ་བ་མ་སོང་པ་ཏང་མ་སོང་ཆུག། ཌོ་མི་སའིལ་མེ་ནི་ཉན་ཅེས་མ་རོག། ལ་དྭགས་ལ་རེ་སི་ཌེན་སར་ཊི་ཕི་ཀེཊ་བཏང་ཉན་ཅེས་མེད་ཀྱག། ཌོ་མི་སའིལ་སར་ཊི་ཕི་ཀེཊ་བཏང་ཀ་བ་ཇམ་མུ་ཁ་ཆུ་ལ་བཏང་སྟེ་ཏོ་ང་ཞེ་བཏང་ཟེར། མི་མཁས་པ་མང་པོ་ཟེར་བ་ཨིན་ན་མེད་ན་ཉན་ན་མ་རོག། རྩ་ཁྲིམས་སི་ནང་ཆོག་མ་ནོག་ཟེར། ཀ་ལེ་སྐེ་རགས་ཆག་བསྡམས། ཨེ་པེགས་བོ་ཌི་ཇུ་ལུ་ཞིག་དྲག་པེག་བཏངས། མ་ཐོབ་པ་ཧོ། མ་ཐོབ་པ་འདུག་ས་ཅི། ཐོབ་པ་མ་ཐོབ། ཀ་བུ་ནི་ཡ་དི་ཀ་ཐོབ། ལ་ལ་གུན་ལ་ཐོབ་ཏོ། མ་ཐོབ་པ་ཀྱག། ང་ཏང་གུན་ལ་རེ་སི་ཌེན་སར་ཊི་ཕི་ཀེཊ་པོ་ཀ་བུ་ནི་ཡ་དི་ཀ་ཐོབ་ཀྱག། སི་ཊེཊ་སབ་ཇེཀྚ་ཊི་བུ་ནི་ཡ་དི་ཀ། ཀ་གུན་ལ་སི་ཊེཊ་སབ་ཇེཀྚ་རོ་ཏེ་གུན་ལ་མེ་ནེ་རེ་སི་ཌེན་སར་ཊི་ཕི་ཀེཊ་ཐོབ་མེན། བཏང་མེན། སོང་པ། ཏེ་རང་ངས་ཟེར་པོ་ཅི་ཟེར་ཏེ་འདི་རེ་ཅུ། ང་ཏང་ཚང་མ་ཆིག་སྒྲིལ་འདུག་ན་ཀ་ཏོ། རྩ་ཁྲིམས་ཤིག་ན་ཆོག་དང་ཆོག་མེད་ནའང་གབ་མེན་ལ་བཏང་སྟེ་མེ་ནེ་ཅ་ར་མེད་ཀྱག་ཅུ། ཐོ་རེ། ང་ཏང་ཚང་མ་ཏེ་རུའང་ཀ་ལེ་ང་ཏང་ཚང་མ་ལོག་སེ་རྒྱབ་ཤེད་བཅུག་སེ་ཁོང་ང་ཏང་ཕྱོགས་སྐྱོར་མཛད་ན་སིགས་ཤེ་ཌུལ་ལའང་འབབ་ཐུབ་ཅེས་ནོག། དུས་འགོར་རེ། ལེ་ཀིན་འབབ་ཐུབ་ཅེས་ནོག་ཅུ། སིགས་ཤེ་ཌུལ་ཅིག་པེ་ནང་ཏེ་པྲོ་བི་ཞན་ཀྱག་ཀ་བོའི་ནང་ང་ཏི་ས་ཀྱད་ཉོས་སེ་ཁྱེར་མི་ཡན་ཅེས། ཕྲུ་གུ་ནི་ནོ་ཀྲི་ལུས་ཤེས། ང་ཏི་ཁོར་ཡུག་ཚང་མ་སྲུང་ཉན་ཅེས། ང་ཏང་ཀལ་ཅར་སྲུང་ཉན་ཅེས། དེ་ཚང་མ་སིགས་ཤེ་ཌུལ་བོ་ཅོ་ཁོ་རང་། ཀ་མི་གུན་ནི་ཀེ་རེག་ཊར་སི་ཊིག་གུན་མ་ཡུ་ནིག་ཡོད། ཀ་ཟུག་ནོརཐ་ཨིསྟ་ན་ཇ་ག་མང་པོ་ཡོད་ཀྱག། ཁོང་ནི་སེཕ་གཱར་ཌི་པེ་ཏང་སྐྱག་ང་ཏང་ཏེ་ན་ནོག། ང་ཏང་ཁོང་སང་མ་90་རྒྱ་ན་97་པོ་ང་ཏང་ཤེ་ཌུལ་ཊྲའིབ་ཨིན་ནོག། སོ་པ་ཨི་མི་ཐོབ་ཅེས་མེད་ཀྱག། གང་ཞིག་འདྲི་སེ་མེད་ཀྱག། པ་ཐ་རི་ཀ་ལ་ཀི་རི་ཁིན་ཆ་ཅོ་སེ་མེད་ཀྱག་གི་ནོརཐ་ཨིསྟ་ལ་མེ་ནེ་ཏང་མི་ཡན་ཟེར་ཏེ། གོ་མ་འཇམ་དབྱངས་ཚེ་རིང་རྣམ་རྒྱལ་ཡང་ཀོ་ཤིས་ཅོས་ང་ཏང་ཅི་ཡར་རྫུན་ཏང་། ཊྲའི་བལ་ཨེ་ཕེར་མི་ནི་སི་ཊར་ཁྱོངས་པོ་ལོ་གྲོ་ནི་ཀ་ནེ་ཟེར་ལ་དྭགས་པ་ལ་ང་ཏང་སིགས་ཤེ་ཌུལ་ཏང་ང་ཆ་མ་ཆོད་པ་སུ་པ་རི་ཤུན་ཟེར། ཅོས་ཏོག་དེ་ནི་ཅོས་ཏོག། ཅི་ཡར་རྫུན་ཏང་ང་ཏང་། མི་ནི་སི་ཊར་ལྔའི་མི་ཊིང་ཅོས་ཏེ་ཧོམ་མི་ནི་སི་ཊར་ར་སུ་པ་རི་སོང་ཏོག། དེ་ནི་ཅི་ཡ་མ་ཐོབ་པ་ནོག་ཟེར་ན་ཅི་ཡ་ཟེར་ན་ཨིན་ན་ལ་ལ་200་སོང་ཏོག་ཀ་རུ་RSS ལ་ནག་པུར་ལ། དེ་རུ་སོང་སྟེ་ཟེར་ཏོག་ཨི་གུན་ལ་སིགས་ཤེ་ཌུལ་ཏང་ན་ང་ཞ་ཅི་ཅོ་ཅེས། ང་ཞ་BJP་ཚུགས་ཅུག་ཀ་ནི་ཁྲེ་ན་ཨིན། ང་ཞ་མི་རེ་རེ་ལགས་པ་ཟུམ་སྟེ་ཧ་གོ་ཏང་BJP་མ་ཕན་པོ་ནོག་ཟེར་ཏེ། ང་ཞ་ལོ་ཉེ་ར་རྒྱབ་ཅེས་མ་ན་ཟེར་པ། ཡ་ཇུ་ཡ་ང་ཏི་ནོ་ནོ་ཁེ་ཏེ་ན་ཉམ་ཆོག་པོ་ཚར་ཚར་ཅིག་ཤུགས་ཏོ། ཨིན་ན་བ་ཁྱེ་རང་སིགས་ཤེ་ཌུལ་སྤེ་ར་མི་ཏང་ཟེར་ཏེ། འོ་ཏེ་ན་ནང་བཞིན་ལ་ཏེ་སྟིང་ནེ་སིགས་ཤེ་ཌུལ་ཟེར་ཅེས་མ་ནེ་ཕྲུ་གུ་བན་ཅོས་ཅུག། ད་ང་ཚང་མ་སང་ཧོ་ཅེས་སྤེ་ར་ཡོད་ཚོར་རག་པ་རྒྱ་གར། ལ་དྭགས་པ་གུན་ནི་ཁྲག་གི་ནང་རྒྱ་གར་བཀའ་དྲིན་ཅན་ཟིན་ང་ཏང་ཁྲག་གི་ནང་ཞེན་ཏེ་ཡོད་ཀྱག་ཅུག། ཙམ་ཞིག་རྒྱ་གར་རི་ལ་དྭགས་སི་ང་ཏང་མི་མང་སི་སེག་རི་ཕའིས་ཏང་། 62 ཨིན་འགྲོ། 71 ཨིན་འགྲོ། ཀར་གིལ་ཝར་ཨིན་འགྲོ། ཙམ་ཞིག་པོ་པུ་ལེ་ཤན་ནི་ཧི་སབ་བི་ཀ་མི་གྲོངས་ཏེ། ང་ཏི་ཌའི་ལོག་མེ་ནེ་པོ་པུ་ལེ་ཤན་མེད་ཀྱག། ཏེ་ནང་ན་མི་ཇ་ཝན་35་གྲོངས་ཏེ་ཀར་གིལ་ཝར་ཨིན་ན། རྒྱ་གར་རི་ཀ་ཏབ་ཀྱི་ཏེ་ཙམ་ཞིག་སེག་རི་ཕའིས་ཏང་ཏོག། ཀ་ཏབ་ཀྱང་མ་ཏང་ཀྱག་ཅུ་ཙམ་ཞིག་ང་ཏང་ཏང་སེ། ཀར་གིལ་ཝར་གུན་ཟ་ན་ང་ཏང་ཁྱོག་ཐོང་ཚང་མ་སོང་སྟེ། ཡུལ་ལུ་ལ་ང་ཏང་ཅི་ཟེར་ཅིན་ཝོ་ལན་ཊི་ཡར་སོང་སྟེ་ཀ་ཡ་ཏོ་ཅོ་སེ་ནི་ཅུ། ང་ཏང་རྒྱ་གར་པ་ང་ཏི་ཁྲག་ནང་ཞེན་ཏེ་ནོག། ང་ཏང་ང་ཏི་ན་པེ་ཊྲི་ཡོ་ཊི་ཛམ་ནང་ནེ་ཤ་ན་ལི་ཛམ་ང་ཏི་ཁྲག་ནང་ཞེན་ཏེ་ནོག་ཅུ། ཏེ་ཚང་མ་སང་ཧ་བབ་སི་སྤེ་ར་ཡོད་ཚོར་རག་པ། ང་ཏང་གུན་ལ་རྡེན་ལ་མ་ཤེས་ས་ལ་ལ་གུན་ལ་རྡེན་ལ་ཤེས་ལ་ལ་200། ང་ཏང་སང་ཁོང་རིན་ཆ་ཅོས། ཡུ་སྐྱོ་མོ་སྤེ་ར་ནོག། ཡུ་ཚང་མ་སང་སྐྱོ་མོ་སྤེ་ར་ནོག། ཡུ་རྒྱ་གར་རི་གོ་ཝར་མེན་ཊ་ནི་བླན་ཌར་ཅིག་ཅོས་ཏེ་ནོག་ཟེར་ཉེ་ཞུ། སོང་པ། ཡང་སྤེ་ར་མང་པོ་ཀྱག་ཏ་ཡེ་ནོ་ནོ་ཚང་མའི་མང་ཆེ་ཅོས་ཏེ་ཨིན་མ་ན་མོལ་ཏེ་ཨིན་མ་ན་ང་ཡོད་མེད་པིན། སོང་པ། མང་པོ་མ་ཞུ་ཉན་ན་ཅིན། ཨི་BJP་གོ་ཝར་མེན་ཊ་བོ་ཡོངས་པ་ནེ་ཕར་ལ་རྒྱ་གར་རི་བེ་ར་ག་རག་སོང་སྟེ་ཡོད། ཡོང་མ་ཡོང་བ་ཌི་མོ་ནི་ཊའི་ཟེ་ཤན་དེ་དང་1000་ན་500་པ་རུལ་བཅུག། རུལ་བཅུག་ས་མ་བཅུག། མི་མགོ་100་ལན་ལ་འདུག་སྟེ་ཤི། ཅི་ཟེར། ཨི་500་པ་ནང་1000་ཨིན་ན་རྐུན་མ་གུན་ལ་པེ་ནེ་སྦས་ཏེ་བོར་ར་ལྷ་མོ་ཆ་རོག་ཕི་ལོག་ཡུལ་ལ་ཁྱེར་ར་ལྷ་མོ་ཆ་རོག་ཟེར་ཏེ། མཇུག་པི་ཀ་ཅི་ཅོས། མི་100་གྲོངས་སེ་སྟིང་ན་1000་གི་ཚ་བོ་2000་པེ་ཕུལ་སེ་བོས། 2000་པར་བ་ལ་མ་ལ་ཆ་མེད་ནོག་ཅུ། ཏེ་ན་བ་ཞག་སྟེ་ཙམ་ཞིག་ཀར་ཁ་ན་ཆུང་ངུ་ནོ་ཏེ་ཚང་མ་རོབ་བན་སོང་ཅུ། རྒྱ་གར་རི་ང་ཏང་ཨི་ཀོ་ནོ་མི་ཁོ་རང་ཌིས་ཊྲོའི་ཅོས་སེ་བོས་ཅུ། ཏེ་ཀ་ནེ་མ་ཊེགས་ཀ་ལེན་སོང་། སྔན་ལ་ཀོང་གྲེས་ལ་ཏ་ན་ཏང་སེ་ཚར་མེད་པིན་ཞུ། མེ་ཌམ་ཅིག་མི་ནུག་སྨི་རི་ཏི་ཨི་ར་ནི་ཟེར་ཅིག་ཏང་ལེ། སི་ལིན་ཌར་ཁུར་ཏེ་ས་ཌ་ཀ་དུག་སེ་ཏང་ཀུ་ཏུ་ཏང་སེ་ནོག། 450 སོང་ཏོག་སི་ལིན་ཌར་རིན་ཟེར་ཅིག་ཏང་། དེ་རིང་ཙམ་སོང་ཏེ་ང་ཏི་ལེ། 1200 1300། ཨ་ན་མོ་དི་སྐུ་མདུན་ནི་ང་ཏང་ཌོག་ཊར་མན་མོ་ཧན་སིང་ང་ཏ་ན་ཏང་སུན། हिम्मत नहीं है चीन से आंख से आंख मिला के बात करे। ཅི། རྒྱ་མིའི་མིག་ན་མིག་རྒྱག་སེ་སྤེ་ར་ཏང་ཅེས་སི་ཧིམ་མད་མི་རུག། ང་ཡོད། ཆབ་པ་ནན་ཅི་སི་ན་ཁུ་ཏེ། ཀ་ཟོ་ངས་རྒྱ་མིའི་མིག་ན་མིག་རྒྱག་སེ་སྤེ་ར་ཏང་དུག་སྟོང་ཟེར། མདང་ཅི་ཡང་སྟ་མ་སྟ་སྤེ་ན། མདང་ན་ཧོཊ་སི་པྲིང་གོ་རེ་ཀ་ན་ང་ཏང་ཆུ་ཤུལ་ལི་ཀའུན་སི་ལར་རེ་ཅི་ཟེར། ཀི་ལོ་མི་ཊར་40་རྒྱ་མིའི་སྟད་ཟེར། ཙམ། ཀི་ལོ་མི་ཊར་40་རྒྱ་མིའི་སྟད། ཏེའོ་ནོ་མིག་ན་མིག་ཡང་སེ་སྤེ་ར་ཏང་ཁན་པོ་ཅིག། ཨ་ན་ང་ཏང་པེང་གོང་ག་ཚང་མ་ཁྱིམ་ཏེན་པི་ཀ་ནོག། ང་ལ་ཀ་རུ་པེ་ཊྲོ་ལི་ཡམ་ཆད་པིན་དེ་རིང་ཀ་རུ་ལེབ་ཏེ། སོང་པ་སང་ཨི་གུན་མི་མང་ལ་མགོ་སྐོར་ལ་སྤེ་ར་ ཇུམ་ལ་བཏང་ནོག་རྡོ་ཆག་ཆག་སྤེ་ར་བཏང་ནོག་ཧིམ་མད་མེད་ཀྱག་ཞུ། ཏེ་པེང་གོང་ཀ་འཛིང་མོ་ཨ་རུ་ཡི་རུ་འཛིང་མོ་ཆ་ཅིག་ཀི་ལོ་ཀ་རུ། གལ་ཝན་ན་འཛིང་མོ་ཆ་ཅིག་སྐབས་ཐོག་ཤི་ཕི་ཡ་མི་ཚང་མ་བེ་ཀུབ་ཅོ་ལེ་ཞེ་ཟེར་ན་མི་ཚང་མ་རྒྱ་མི་གི་ལག་ཚོགས་ཏེ་ནོག་པ། རྒྱ་མི་ནང་པོ་ཊྲེཌ་བན་ཅོད། རྒྱ་མི་ཨེབས་བན་ཅོད། ཐུག་གི་ཟེར་ད། མོ་དི་དོ་ར་ནི་ན་རྒྱ་མི་ནང་པོ་ང་ཏང་ཚོང་པོ་ཚང་མ་ཚང་མ་བཏང་སོང་། ཚང་མ་ཚང་མ། ཕན་ཐོགས་པོ་རྒྱ་མི་ཡ། ཊྲེཌ་པོ་ཌེ་ཕི་སིཊ་ནང་འགྲོ་ལོ་ང་ཏང་ཉུང་། སོང་པ་སང་ཨི་གུན་ལ་བརྟེན་ལ་ཤེས་ཤེས་མེད་ཀྱག་ཆུ། ཏེ་ན་ཙུག་ད་ཕྲུ་གུ་ནི་ནོག་རི་སྐོར་ལ་ཟེར། དེ་རིང་ཕྲུ་གུ་ནི་ནོག་རི་ཧ་ལད་པོ་ཟིག་སང་ཆུ། ལོ་42སི་ནང་མ་ཆ་ཀ་ནི་ནོག་རི་སྐལ་ལས་པོ་མོ་དི་སར་ཀར་རི་དོ་ར་ནི་ན་སོང་ཏེ་ཆུ། ཇ་ཝན་ཚང་མ་ལ་ཐུག་གི་སུ། ཇ་ཝན་ཚང་མ་ལ་ཐུག་གི་སུ། ད་རིང་ངས་ཞུ་མིན་ན། ང་ཏང་ཨེ་རང་སྐྱོང་ཚོགས་པ་གུན་ནི་ཁོ་རང་གུན་ནི་དབང་ཆ་མ་གོ་ལ། པོསཊ་ཁ་ལི་ཚང་མ་རོབ་ SSC ཡ་རེ་ཕར་ཅོས་ཀྱག། ཨི་ལན་བོ་ཅི་ཟེར་ན་ཐུབ་བསྟན་ཚང་ཇ་ལུས་བཏང་། རེ་སི་ཌེན་སར་ཊི་ཕི་ཀེཊ་གུན་ཡ་ཟི་ཀ་ཅུག་ཅེ་ནོག་སིརཕ་ལ་དྭགས་པ་མིན་སྐང་ཆོག་མ་ནོག་ཨི་ལན་བོ། ཝན་ཊའིམ་ཨེག་སེབ་ཤན། སྟིང་མ་ན་རྒྱ་གར་གང་མ་ན་སུ་ན་སྐང་ཆོག་ནོག། དེ་ནི་སྐང་ཆོག་ལ་ཅི་ཆེ་ཆེ་ནོག། དེ་ལ་ཡར་ལ་མ་ཟིག་ཟེར་ཉི་མའི་ཐང་པའི་ཀ་ཙམ་ཅིག་སླེབས་ཏེ་འདུག་པིན། མདང་དེ་རིང་རྒྱ་གར་གང་པོ་ན་ནོག་རི་སྐལ་ལས་པོ་ཟུག་མང་པོ་ཀྱག། རྒྱ་གར་གང་པོ་ཕྲུ་གུ་ནི་ཨེ་པ་ལའི་ཅོ་ཅེ་ནོག། ཏེའོ་ཆ་ཅིག་ང་ཅི་ཕྲུ་གུ་ལ་ཐོབ་ཉན་ཅེ་ནོག་ཞུ། ཡང་སྤེ་ར་ཅིག་ཅིག། ང་ཏང་ཨེ་ཞུ་ལོན་པོ་ཁྲོད་ཅུག་ག་ལ། ཚང་མ་སང་ལྷ་མོ་ལ་སྤུ་ཅི་ལོག་ཟེར་ན། ང་ཏི་ཐུས་མི་གུན་ནི་འཛོམས་རེ་ནང་ང་རེ་ཟོ་ལུ་ཤན་པཱས་ཅོ་ཅེས། འོས་པ་ཡོད་པིན་ཀ་ཐུབ་བསྟན་ང་ཚེ་རིང་ཚང་ཀ་རང་སྐྱོང་ཚོགས་པའི་ཅེར་མེན་ལ་ཐུག་པིན། ནོ་ནོ་ཇུ་ཇུ་རེ་ཟོ་ལུ་ཤན་ཅིག་ཁྱོང་། ཁྱོངས་ཏེ་པཱས་ཅོ་ཏེ་ཀ་ན་པཱས་ཅོས། པཱས་ཅོ་ཨ་ཅིག་ལ་དྭགས་སི་མི་མང་ཚང་མས་པཱས་ཅོ་ཀ་ཏོག་ཆ་ནོག་ཅི་ཟེར་ན་ངེ་ཅག་མི་མང་གུན་ནི་ཐུས་མི་འཛོམས་ར་ནོག་པ། ཡ་ཅོ་དང་ཅོ་དེ་མ་ནེ་མ་ཅོ་ས་ཆུ། འཇིགས་ཏེ་འདུག་ག་ཆུ། ཨ་ན་ཨ་རུ་ན་ཅལ་ནང་ང་ཅིཕ་མི་ནི་སི་ཊར་པེ་མ་ཁན་ཌུ། པུ་ར་ཨེ་སེམ་བི་ལི་ནང་གམ་མ་ནི་ཁྱོངས་ཏེ་ནོག་ཅི། སིགས་ཤེ་ཌུལ་གོས་ཏེ་འདུག་ཁོང་། མ་འཇིགས་ས་ནོག་ཁོང་། ཁོང་རེ་ཟོ་ལུ་ཤན་པཱས་ཅོས་ཏེ་ཐོབ་ཐང་ཅི་ཡོད་ཀྱག་ཟེར་ན་ཐོབ་ཐང་ཅི་མེད་དོ། ལེ་ཀིན་མི་མང་གུན་ནི་ཐུགས་འདོད་པོ་མངོན་ཏེ་ནོག་ཅི་དེ་ཀ་ན་ཨེ་སེམ་བི་ལི་ནང་རེ་ཟོ་ལུ་ཤན་ཁྱོངས་པ། དེ་ན་ཙོགས་ལ་ང་ཏི་རང་ཅོ་གོ་ཤོད་པིན། མ་ཅོས། ང་ཏང་ཡ་ཀའུན་སི་ལར་གུན་ནི་བར་བར་ཟེར་ཀྱག་ང་ཞི་རེ་ཟོ་ལུ་ཤན་ཁྱོང་དེ་ར་ཅིག་ཨེཌ་མིཊ་ཅོ་མེད་ཨེཌ་མིཊ་ཅོ་མེད་ཡོད་ཅེ་མི་ནི་ལ་ཡོང་ནོག་ཨེཌ་མིཊ་ཅོ་ན་མི་ཅོ་ཅེས་པོ་ཞུ། སོང་པ་ཞུ་ཅེས་པོ་ཡུན་འཇིགས་སེ་འདུག་སེ་འདུག་ག་ཞུ། ཨིན་པོ་མི་མང་སི་ཐུས་མི་གུན་ནི་འཛོམས་ར་ནོག། མི་མང་སི་འདོད་པ་ནང་མི་མང་སི་ཅི་ཐུགས་འདོད་དོ་ཏེ་འོན་ཏེ་ན་མངོན་ཅུག་ཅེ་ནོག། ལེ་ཀིན་ཏེའོ་མི་ནུག་ག་ཞུ། དེ་རིང་ཅི་འདུག་ལ་དྭགས་སི་མི་མང་སི་ཀ་RSS འདོད་པ་ནང་RSS ཐུགས་བསམ་པོ་ཕབ་འདུག་ག་ཞུ། མ་སྐྱོ་མེད་སྤེ་ར་ནོག་ཞུ། ཨོ་ཆོག་པོ་ན་ཟེར་ཅི་ཟེར་ནོག་ཞུ། དེ་རིང་ཚག་པ་འུ་སྟོང་ངོ་ནི་ཅི་ཅོས་སོ། རིག་འཛིན་འབྱོར་བ་ཅི་ཅོས་སོ། སུ་ཡི་ཅི་ཅོས་སོ། ཀིས་ནེ་ཀྱ་ཀི་ཡ་70 སཱལ་མེ། ཝ་ནོ་ནོ། 70 སཱལ་ལི་ན་ཅི་བི་ཇི་ལི་མང་སྟོག་ཨ། ཅི་འཐུང་ཆུ་ཅི་མ་མུ་ཀ་མལ་ཏོར་པེ་འཐུང་ཆུ་བན་དོ་བས་མ་ཅོ་ཨ་ཏོ། མང་ཉུང་ཅི་སོང་མ་སོང་ཏོ་ཨ། རོཌ་ཀུན་འདུག་མི་འདུག་ཨ། ཧོས་པི་ཊལ་འདུག་མི་འདུག་ཨ། སྐུལ་འདུག་མི་འདུག་ཨ། ནོ་ནོ་ཨ་ཞེད་ཏོག་ནོ་ནོ་ཁི་ནོ་ནོ་ཁུ་རི་ཁེ་ན་སྐྱེ་བཅུག་ཁན་པོ་ཀོང་གྲེས་པར་ཊི་ཨིན། བོ་ཀུ་ལ་རིན་པོ་ཆེ་ཏང་སྐན་ནི་སྐུལ་བི་ན་སིལ་ཁན་ནི་ཚད་ནི་ལབ་ཏ་ཁ་ན། ཏང་ཁན་པོ་བོ་ཀུ་ལ་པཎྜི་ཏ་ནེ་རུ། ཨི་ཟུག་ཧམ་པ་འདུག་ག་ཇུ་ཨི་ཟུག་ཅི་ཟེར་ཅིན། ཧག་སལ། ཧག་སལ་ཨི་ཙམ་ཧག་སལ། ཁྲིག་རག་ཁེ་ན་MP གྱུར་ཏེ་ནོག་ཀོན་སུའི་མ་ན་ཆོག་ནོ་MP མ་ནོག་ཟིན་ཏང་། ཨི་གེ་ཏེ་ཟུག་ཧག་སལ་རང་ཞུགས་གོ་ས་མ་ནོག། མདང་ཅི་ལོ་ཏེ་ལང་ཅོག་ག་སྟབས་ཅོག་ཏང་ཁན་ཟེར་ཁན་པོ་ཐུབ་བསྟན་ཚང་ང་ཟེར་ཏེ་ནོག་ཁོས། ང་ནི་ལང་ཅོག་ག་ང་ནི་ལང་ཅོག་ག་སྟབས་ཅོག་ཐོབ་ཅེས་ཐོབ་མ་ཀ་ཐོབ་ཏེ་ང་ཚོ་སུ་ཏང་ཟེར་ག་དེ་རིང་ཚག་པ། ཅི་ཙག་ལོ། ཤིང་ཀོ་རེ་ན་མུལ་ཏུམ་སྐན་ཅིག་ཙག་ལོ། ཏེ་ཟུག་ཁྱོན་ཏང་ལ་ཀ་ཐུབ་བསྟན་སུ་ཨིན་ལག་ཏུ་ཐམས་སེ་ཁོ་སི་ཡ་སི་དེ་ན་ཁྱོང་ཁན་མོ། ཁོ་ལག་ཏུ་ཐམས་སེ་སི་ཡ་སི་དེ་ན་ཁྱོང་སེ་ང་ལ་ཁོ་རང་PA པོ་སྟེ་སི་ན་ཁོ་ཀའུན་སི་ལར་ལ་ལགས། ཏེ་ཟུག་ཟེར་གོ་ཤེས་མ་ནོག། འོས་པ་མ་ནོག་ལ་དྭགས་སྤྱོད་པ་མ་ནོག། ང་ཟེར་ར་ནོག་ཅི་ཟེར་ན་ང་ཀོང་རེས་པར་ཊི་ནོག་ཁོ་ཁི་ལབ་ནོག། ང་རང་ཇོབ་ཏང་ཉན་ནེ། ངས་ཟེར་མེད་ན་ཁྱེ་རི་ཁྱེད་རང་སྐྱེ་བཅུག་མཁན་པོ་ཀོང་རེས་པར་ཊི། སོང་པ་མང་པོ་ཆ་རག་ངས་ཀྱང་སྙིང་ཐག་ཁོ་ལ་འགྲོ། ངས་ཡིན་ན་བཞིན་ང་ཏང་ཕྲུ་གུ་ནི་ནོག་ཨོ། ད་ང་རུ་ང་ཞ་ཁ་ལ་ཙེ་ཤ་ད་ར་ང་ཞའི་བློག་པྲེ་སི་ཌེན་ནི། ཁ་ལ་ རྩེ་ཕྲུ་གུ་ནི་ཀིར་ཀེཊ་སི་ཊེ་ཌི་ཡམ་མི་ཀ་ཁང་པ་རྩིགས་སེ་འདུག། ནག་ས་འདུག། སུའི་ནོག་ཟེར་པ་ཟེར་ན། སུའི་ནོག་ཟེར་པ་RSS་པ་ཞིག་གི། BJP་MLA་ལངས་མཁན་ཅིག་ཀའོ་ཕམ་སྟེ། RSS་པ་ཀའོ་ད་ཏེ་ཀ་འདུག་སྟེ་ཤམ་མ་གུན་ནི་ལྟད་པེ་ནང་ང་RSS RSS RSS་ཅུ་ག་ལ་འདུག་སྟེ་ནོག་ཞུ། ང་ཏང་ཀོང་རེས་པའང་སོང་སྟེ་CEC་ཡང་ཟེར་ཏོག། MP་ཡང་ཟེར་ཏོག། MP་ད་མ་ནེ་ཧུན་ཅི་ཟེར་ཅན་ཁོ་རང་མ་མཐོང་ས་མན་ཁོ་ཅང་མ་སོང་ཏོག། CEC་སྟ་ཡོངས་འདུག། སྟ་ཡོངས་ཟེར་ན་སྟིང་ནེ་པ་ཏ་སོང་ཀྱག། ཁོ་རང་ངོ་ནེ་RSS་པེ་ཡིན་ཟེར་པ་པོ་རོག་སྨི་ཏེ་ན་མ་ཅང་མ་ཅོས་ཏོག། ཡུ་ཏ་རུང་ཤུརུ་ཝཱཏ་ཡིན། དག་ས་ཁྲེ་ཀེ་དར་ཚང་མ་ཏེ་ཟེར། ང་ལ་ང་ཏང་ཁྲེ་ཀེ་དར་ཨེ་སོ་སི་ཨེ་ཤན་ན་སུད་པིན། ང་ཏེ་རི་མི་ཚང་མ་ནོད་ཏིན། དེ་རིང་ཅི་སོང་སྟེ་འདུག། ཁྲེ་ཀེ་དར་ཚང་མ་རབ་ངོ་ལ་རེ། ཏེ་ན་ཙོགས་ཅི་ས་ནོར་གི་སྐད་ཆ་ཅན་ནོག། དག་ས་ང་ཏང་གཅིག་ནང་གཅིག་ཡུ་ཟེར་ན་ཀ་ཏོ། ཅེ་དུ་ཆ་ཅོ་ཡང་ཡུ་ཕ་ལན་ཅིག་པ་ནོག། ཁྲེ་ཀེ་དར་པེ་ནོག། ཡུ་ཧོ་ཊེལ་པེ་ནོག། ང་ཏང་ཅང་ཆ་ཅེ་མ་ནོག་ཟེར་ན་ཨི་ཏུ་བ་ར་ཟད། ཊེག་སི་ཡུ་ནི་ཡན་ན་མི་མགོ་3000་ཡོད་ཀྱག། ཀ་གོ་ནི་རང་རོ་ཟི་རོ་ཊི་ཀ་མ་ཅ་ནོག། རང་རང་ག་རི་ཉོས་ཏེ་ཧྲུལ་ཏེ། ཊྲག་ཡུ་ནི་ཡན་ན་3000་ཡོད་ཀྱག། རང་རང་རོ་ཟི་རོ་ཊི་པ་ལ་ང་ཏང་ཟུག་ཅ་ནོག། ཐོ་རེ་ཤོ་རེ་བུད་ན་ཤོ་རེ་ཇ་ག་ཅིག་ཅེ་བུད་དེ་མི་འདུག། སིར་ཁྲེ་ཀེ་དར་ཨེ་སོ་སི་ཨེ་ཤན་ན་ཤོ་རེ་བུད་དེ་མི་འདུག། ཅི་ཚང་མེ་ན་ཤོ་རེ་བུད་དེ། ཏེ་ནེ་ཨ་གོ་ནི་ཀ་ང་ཏང་ལོ་ཅེ་ནོག། ཀ་གུན་ལ་ཊེག་སི་300་400་མི་རེ་རེ། ཀ་གུན་ལ་ཊྲག་300་400། ཏེ་གུན་ནི་ང་ཏང་ལགས་སྤང་ལོ་ཅེ་ནོག། སོང་པ་སང་རང་རང་རང་ཨ་ཟུག་ན་མ་ཆ། ཆུང་ཆུང་སེལ་ཕིཤ་ཨིན་ཊ་རེསྚ་ན་མ་ཆ། ལ་དྭགས་ཡོམ་སི་ཐུགས་བསམ་སལ་ཅེས། ས་སྐད་དི་སྐོར་ལ་ནུབ་ར་པང་ལ་ཏྲིས་ཟད། ནུབ་ར་པང་ལ་ཙམ་ཞིག་ནགས་སྟོང་ངེ་ཅང་ཏྲིས་ཟད། ངེ་ཐུབ་རང་ཏེ་སྐོར་ལ་ཟི་ཀིར་ཅོས་ས་མ་ཅོས། ད་ངེ་ཐུབ་རང་ས་ར་དུ་མ་ཁག་ཆ་ནེ། ཀ་ར་ཀོ་རམ་སེན་ཅུ་རི་ཟེར་ཏེ་ང་ཏི་སེན་ཅུ་རི་གི་ཀྱག་གན་ལ་ཕར་ལ་ཡུ་སོ་མ་མ་ན། ལེ་ཀིན་ཏེ་ཀ་ར་ཀོ་རམ་སེན་ཅུ་རི་བོ་སྔན་ལ་རི་ཁུ་རི་ན་ཡོད་ཀྱག། ཀ་ར་ཀོ་རམ་རེན་ཇི་ན་རི་ན་ཀ་རུ་མི་དུག་པ་མེད་དེ་མི་དུག་དུག་ས་མེད་དེ་མེ་ན་ཡོད་ཀྱག། དེ་ཡག་ཤི་ད་ཅི་ཡིན་ང་ལ་ཅི་ཅོས་ཏོག་ཞུ་ན་ཏེ་ཀ་ར་ཀོ་རམ་སེན་ཅུ་རི་བོའི་བོན་ཌྲི་བོ་ཆེ་ཅོས་ཏེ་ནུབ་ར་ལྡུམ་བོ། ཨིན་ན་ང་ཏི་ཡོང་ཆོག་ལེ་ཆོག་ལ་ཧ་ནུ་ན་བཏང་སྟེ་ས་བུ་ཚག་པ། ཀ་མེ་ན་ལེ་ཐེ་ཏེ་ཡང་ལེ་པོ་ནི་ས་མིན་ང་ཞ་མི་རག་ས་མིན། ལེ་ཐེ་ཏེ། ཏེ་བོ་སེན་ཅུ་རི་ནང་ཨིན་ཀླུཌ་ཅོ་ཙ་ནོག། སེན་ཅུ་རི་ཟེར་ན་རི་སེམས་ཤ་ནི་དང་ར་ཟེར་ནོག་པ་ཡ། ཏེ་རང་ཆ་ཆ་ཏེ་བོ་ནོ་ཊི་ཕའི་ཆ་ཆ། རྒྱ་གར་རི་ཨེན་ཝའི་རོན་མེནཊ་མི་ནིས་ཊར་ནང་ཕོ་རེསྚ་མི་ནིས་ཊར་ལ་ཚང་ཆུང་ཡ་ན་མི་ནོག། ང་ཏི་BJP་པི་ཚང་ཀ་ཏ་བུད་ཏོ། སུ་པྲིམ་ཀོརྚ་རི་ཨེམ་པ་ཝར་ཀ་མི་ཊི་བོར་ཏེ་ཀྱག་ཀའོ་ལོ་ན་ལན་གཉིས་གསུམ་མེ་ནི་ཚུགས་ས་མ་ནོག། ཏེ་ནང་སོང་སྟེ་མེ་ནི་ང་ཏང་ཅང་ཅུང་ཡ་ན་མ་ནོག། རང་ཁ་པར་ཅིག་ནི་ར་ཅིག་ཉན་ན་མ་ནོག། རོཌ་ཁྱོང་ཉན་ན་མ་ནོག། ཧོས་པི་ཊལ་ཅིག་ཉན་ན་མ་ནོག། སྐུལ་ཅིག་ཉན་ན་མ་ནོག། ཅི་ཌི་ཝེ་ལོབ་མེནཊ་ལ་ཅང་ཅུང་ཉན་ན་མ་ནོག། མ་ཚད་པའི་ང་ཏང་རང་རང་རང་བཞིན་ཡི་ཀ་ཁ་པར་ཅིག་ནི་ར་ཏོང་ཅིག་ཆོག་མ་ནོག། ཏེ་ན་པར་མི་ཤན་མི་ངོ་ས་ནོག། ཟླ་གཅིག་བུད་ཏོག་སུའང་པ་ཏ་མ་སོང་ཏོ། ཟླ་གཅིག་ཟླ་གཉིས་སི་མོ་ལ་བཏང་སེ་འདུག། སུ་ཨོབ་ཇེག་ཤན་ཡོད་ན་ཟེར་ཏེ། ཟླ་གཅིག་བུད་ཏོག་སུའང་པ་ཏ་མ་སོང་ཏོ། ཟླ་གཅིག་སྟིང་ནེ་ང་ཏི་ཅི་ཏེ་ཏེ་འོ་ཞིག་ན་རྩི་མིག་བིག་སེབ་ཅིག་ན་ཙལ་ཏེ་ཁྱོངས་སེ་འདུག། ཨ་ན་ཀའུན་སིལ་པ་ཁོ་རང་གུན་ལ་པ་ཏ་ཁོ་རང་མི་འདུག། ད་དང་པ་ཏ་སོང་ཏེ། ད་ཀའུན་སིལ་ན་རི་ཟོ་ལུ་ཤན་པ་ཤོ་ཤིག་ཨི། དག་ས་ང་ཏང་ཤོ་ཕེ་སོད་ཀྱག་པ་ཨི་ཤུ་གུ་ཝིད་ཌྲོ་ཅོ་གོས་ཟེར་ཏེ། དེ་གི་ཏེ་ཕིན་ཆ་སི་ཇུ་རད་མེད་ཀྱག། ཧ་ག་ཡང་ཀུ་ཅོ་ཀོང་རེས་པ་ལ་བཏང་སྟེ་རུ། དང་ང་ཏང་ཀོང་རེས་པ་ནུ་ཀུ་ཅོ་བཏང་མ་བཏང་ཧ། ཏེ་ཐོ་རེ་ཟུག་པ་ལ་ང་ཞ་ནུབ་ར་སོང་པིན། ང་ཏང་ཨི་ཙོགས་ལ་ཝར་ཀརས་ཀོན་ཝེན་ཤན་ཡོད་པིན། ཏེ་ཞག་ག་ཡང་ང་ཞ་ཏེ་ན་མི་ཡོང་མི་ཅུག་ཅེས་སི་PNP་ན་ཡང་ང་ཏང་ཀུ་ཅོ་བཏང་སྐན་པི་ཀ་གུལ་ཏེ་ན་ཅིན་ཡང་ཏེ་ཀ་མི་ཊིང་ཅིག་བོར་ཏེ་འདུག་ཧེ། SDM་མི་ཊིང་ཅིག་ཆ་ཏ་ཆོ་ཏེ་བོར་ཏེ་འདུག། ད་དེ་རིང་ངས་སྤེ་ར་ཞིག་ཞུ། ང་ཏི་མི་ཚང་མའི་ཨི་UT་ཨེཌ་མི་ནིས་ཊྲེ་ཤན་ནི་ཨབ་སར་གུན་ནི་ཁི་ལാཕ་ཟེར་འདུག། ཨི་ཨབ་སར་ཡུ་ཅོ་རུག། ཨི་ཨབ་སར་ཡུ་ཅོ་རུག་ཟེར་ཉན་ཅེས་མེད་ཀྱག། ཅི་ཟེར་ན་ཀ་སིས་ཊམ་མོ་ང་ཏང་ནན་ཏན་ཏེ་སིས་ཊམ་མི་ན་དབང་ཆ་ཁོ་ཨ་ནོག། ཧ་གོ། ཁོ་ཨ་ཀ་རུའང་དྲིས་ཏེ་མེད་ཀྱག་གི་ཀའུན་སིལ་ལ་དྲིས། ཀ་རུའང་དྲིས་ཏེ་མེད་ཀྱག་གི་སར་པན་ལ་དྲིས། ཀ་རུའང་དྲིས་ཏེ་མེད་ཀྱག་གི་ང་ཏང་མི་མང་ལ་དྲིས་ཟེར་ཏེ། 1500 ཀ་རོར་བོ་ཁོང་ཚག་གི་ལ་རོག་ཀ་ཟུག་ག་སྐྱག་ན། ཁོ་ང་ཏང་ཨིལ་ཛམ་བཏང་ན། རེ་པ་གཉིས་པའི་ཁྲིག་རག་ང་ཏི་ཨིལ་ཛམ་མ་འཇིགས་ཏེ་མི་ཡ་དྲི་ཟུན་བཏང་། ལེ་ཀིན་ནམ་ཚག་པ་སིས་ཊམ་པོ་ཁོ་རང་བ་དལ་མི་ཆ། སིས་ཊམ་པོ་ཟུག་གི་ནོག་པ་ང་ཏང་ཟེར་མི་ནུག་པ། ཅི་ལོ་ངའི་ཧིན་དི་མོ་རེག་ཟེར་པ། बोए पेड़ बबूल के आम कहाँ से आए? ང་ཏང་མལ་ཆང་བཙུགས་ཟེར་ན་དེ་ཀ་ལག་ཆ་དཀར་པོ་སྐྱེ་ཟེར་ན་ཀ་ན་སྐྱེན་པ། ཐུག་པོ་ང་ལ་ལག་ཆ་དཀར་པོ་བཙུགས་དགོས་པོ་དེ་ནི་ང་ཏང་དེ་ཀ་ལག་ཆ་དཀར་པོ་ཡོང་ཆོག་པ། ང་ཏང་སིས་ཊམ་པོ་ནན་ཏེ་ནོག་ཨབ་སར་ཀུན་ཤུལ་ཀ་ནི་སིས་ཊམ། ཀ་གོ་ལ་མི་མང་སེ་ཏིས་ཏེ་སི་ཅང་སྤེ་ར་མེད་ཀྱག་འདོད་པ་མེད་ཀྱག་དེ་ན་ཀ་ནུན་ན་ཅང་འདྲིས་ཏེ་མེད་ཀྱག་ཡོང་ཆོག་ན་ང་ཏང་རེ་བ་ཅོན་ཀ་རོར་15000འོ་ཀའུན་སིལ་ལ་ཏི་གོ་སིན་མི་གུན་ལ་ཏི་གོ་སིན་དེ་ན་ཀ་ར་ཏི་གོ་ཁོ་རང་ནོ་ཅེ་ན། སོང་པ། ཨབ་སར་གུན་ལ་ཉབ་འགྲོ་བ་སང་སིས་ཊམ་པོ་ཁོ་རང་ཅེན་ཇ་ཅོ་ཅེས། ཀ་བོ་ན་15000ཀ་རོར་བང་ལ་དྭགས་སི་མི་མང་སི་ཐུས་མི་རྒྱག་ཅེས། མན་ན་དག་སི་ང་ཏང་ཌི་ཝེ་ལོབ་མེན་ཊ་པོ་ཡར་རྒྱས་པོ་ཨབ་སར་གུན་ནི་ཁོ་རང་ཐད་པ་ཅོས་སེ་ནོག་ང་ཏི་མི་མང་གུན་ནི་ཐུགས་འདོད་ནང་བཞིན་མན། འདོད་པ་ནང་བཞིན་མན། ལྟ་བ་ནང་བཞིན་མན། ཁོང་ལྟ་བ་ནང་བཞིན་ཁོང་ཅི་ཀ་ཟུག་ག་ཌི་ཝེ་ལོབ་མེན་ཊ་ཡོང་དགོས་བསམ་པའི་དེ་ནང་བཞིན་འགྲུལ་ཏེ་ནོག་སོང་པ་ཁག་ཅན་ནི་ནོག་སིས་ཊམ་པོ་ཅེན་ཇ་ཅོ་ཅེས། ཉན་ན་པོན་ཌི་ཅེ་རི་ཙོགས་ཁྱོང་ཅེས། དུ་མ་ནེ་ཉན་ན་མེད་ན། དེ་ནེ་ཨི་ཟུག་ང་ཏི་ཀའུན་སིལ་གུན་ནི་ཡོག་ག་ཀའུན་སིལ་གཉིས་ཀྱི་ཡོག་ག་དེ་ཁ་ཐོག་རི་ཇི་ནལ་ཀའུན་སིལ་ཅོས་སེ་དེ་ཡོག་ག་ཨབ་སར་ཚང་མ་ཁྱོང་ཅེས་ལེབ་ཊེ་ནེན་ག་ཝར་ནར་ཕུད་དེ་ན། ཁོང་འཇིགས་སྐྲག་པོ་ཅོས་ཀྱང་ལེབ་ཊེ་ནེན་ག་ཝར་ནར་པོ་ཁོང་ནོག་པ་ཧོམ་མི་ནི་སི་ཀལ་ཏེ་ཁྱོང་ཅེས་ནོག་ཅི་ལ་ཨ་སྤང་ནི་སྟོ་རོ་པ་ཅོས་ན་ས་བ་ཅོ་འདུག་ལ་ཨ་སྤང་ནི་སྟོ་རོ་པ་ཅོས་ན་ཁྱེད་ཅག་ལེབ་ཊེ་ནེན་ག་ཝར་ནར་བིང་ཀྱང་ཅོག་ཐེན་ཡན་ཅེས་ནོག་དེ་ན། སོང་པ་སྡུག་པོ་ཅི་འདུག་ཟེར་ན་དེ་རིང་ལག་ས་ཇ་ཝན་གུན་ནི་ཟེར་ར་མེད་ན། དེ་རིང་ཅི་ཡོད་དང་ང་ཏང་ཕི་ཡ་མན། ཨའོ་སྤང་ནི་ཕི་ཡ་མ། ལོ་དེ་ན་འདུག་ད་སྤེ་ར་མང་པོ་ངས་མི་ཞུ། ངས་ན་བཞིན་དེ་རིང་ང་མ་ཐད་པོ་རག་ང་ཀ་ཐུབ་ས་ཙོགས་ལ་ང་ཨ་རམ་ཅོས་སུ་ང་ཟུར་ལ་བིང་ཅོད་པིན། ག་ལེ་ད་ཟུར་ལ་བིང་སྟེ་ཟུར་ལ་བཞེངས་སེ་དེ་རིང་ལ་གང་པོ་མ་གོ་ཆོད་ཞབས་ཏོག་ཞུ་སེ་ནོག་པ་ཡ། ག་ལེ་སྐུ་ཚེ་རིང་ཞིག་ཟེར་ར་ནི། ལེ་ཀིན་དེ་ནི་ང་ཏང་ཨི་ཇ་ཝན་ཚང་མ་ལ་སུའི་ལག་ཏུ་བཏང་ནི། ཇ་ཝན་ཚང་མ་ལ་སུའི་ཁ་ཏ་ལམ་སྟོན་བཏང་། ཨི་ཇ་ཝན་ཚང་མ་ལ་སུའི་མེན་ཊར་ཅོ། དེ་ཕི་ང་འདུག་སེ་ནི་ཞུ། ད་ཡང་ང་ཏང་ཏེ་ཏིང་མོ་ང་ཨི་ལེག་ཤན་པོ་ཊ་རའིལ་ཅིག་ཡིན་པིན་ན་ཞུ། ངས་ཇ་ཝན་གུན་ལ་ཟེར་པིན། ཁྱེད་རང་ངེ་ཀ་ན་ཡུ་རེ་བ་ཅོད་ན་ང་ཞག་ཕི་ཏོག་སོང་སྟེ་དེ་ན་ཀྲོང་ཀྲོང་ཀྲོང་ང་བཞུགས་སིན་དེ་ན་ངས་བཞུགས་ས་མེད་ཟེར་པ་ང་། དེ་ཚང་མ་ཁྱེད་རང་ངོ་ནས་ཅོན། ཁྱེད་རང་ཚང་མས་ཅོན། མཇུག་པི་ཀ་དེ་ནི་ང་ཡོང་། ད་མཇུག་པི་ཀ་ང་སོང་སྟེ་ང་ཇ་དུ་ཅོ་ངན་ཅི་ཞིག་ཡོད་མེད་ཀྱག་མེ་ནེ་པི་ཚང་མ་ཕྲུ་གུ་ཚང་མ་ཅོས་ཏེ། ཀའུན་སི་ལར་ཚང་མ་ནང་ང་ཏང་ཀོང་གྲེ་སི་པྲེ་སི་ཌེན་ནང་ཝར་ཀིང་པྲེ་སི་ཌེན་ནང་སྔོན་མ་ང་ཏང་བློག་པྲེ་སི་ཌེན་ནང་ཁོང་ཚང་མ་ཅོས་སེ་ནི་ཞུ། ང་མཇུག་པོ་སི་རིལ་སྡོང་པོ་ས་ན་སོང་། ད་རྒྱལ་ཁའོ། རྒྱལ་ཁའི་ནང་ང་མ་ནེ་རལ་ཅིག་ཟེར་རིག་འཛིན་ཇོ་རུ་ནི་ཉན་ཆ་མེད། དེ་ཚང་མ་རོབ་པོ་ཨུར་སི་རིག་འཛིན་ནང་ཨི་ང་ཏང་རིག་འཛིན་ཚེ་རིང་ནང་རྣམ་རྒྱལ་གཙང་པ་ག་ཀྱམ་བཏང་སེ་འདུག་སེ་ཞུ། ང་ཏང་ཨེལ་ཨོ་པི་པྲེ་སི་ཌེན་ཨི་ཇ་ཝན་ཚང་མ་མན་ལ་ནང་ཨི་ན་ཅི་ཏ་ནང་ལྷུན་གྲུབ་ནང་ཚེ་དཔག་ནང་ཨ་ན་དོན་གྲུབ་ནང་ཁོང་ཚང་མ་མ་ནེ་ཨར་འདུག་སེ་པད་ཀྱམ་བཏང་སེ་འདུག་སེ་ནོག་མཉམ་པོ་མཉམ་པོ་ང་ཏང་ཀོང་གྲེ་སི་ཨ་རུ་ཕྱག་ལས་མཛད་མཁན། ཀ་གུན་ཨིན་ན་ཨང་ཅུག་སར་པན་ཨང་ཅུག་པར་ཏ་གཏོང་པེ་ནེ་ཙམ་ཞིག་དགོས་ན་ཏང་སེ་ཀ་ཙམ་ཞིག་དགོས་ན་ཏང་། ཧ་གོ་ལེ། ཅི་ཟེར་ཏོག་ཨི་ལེག་ཤན་ན་སང་ཞག་པོ་གཉིས་སི་སྔན་ལ། ཨང་ཅུག་ནང་ང་ཚང་རྡོ་རྗེ་གཉིས་ཀ་ལ། སེ་ཀ་ཙམ་ཞིག་དགོས་ན་ཏང་པེ་ནེ་ཙམ་ཞིག་དགོས་ན་ཏང་པར་ཏ་གཏོང་ཀོང་རོལ་ལྡོག་ཁྲིག་མ་གུ་ལ་འདུག་སོང་ན་ང་ཟ་ཏེ་ཁྲེ་མ་མན། དེ་ན་ཙོགས་ལ་ཚང་རྡོ་རྗེ་ཡིན། དེ་ན་ཙོགས་ལ་ང་ཏང་ཡིན་དགྲ་འདུལ་ཡིན། སྐ་རག་དགྲ་འདུལ་ལ་ངས་ཁྱེད་རང་འོས་པ་མིན་འདུག་ཚང་མ་སང་རྙིང་པ་ཁྱེད་རང་ཀོང་རེ་སི་ན་ཨང་ཅུག་ལུང་ནོག་རི་ཟ་དེ་ཟ་དགྲ་འདུལ་ལ་ཏང་ཡོང་ལོག་ཟིས། ཁོང་ང་ལང་ས་མེད། ང་ཏང་ཁྲང་ཤེད་ཅན་གྱི་མི་ཡི་ཐོག་རང་འདོད་པ་མེད་པ། ཨ་ཁ་འདུག་སེ་ཁོས་ཙམ་ཞིག་ལ་ཤུལ་མ་བཏང་པ་དང་། དེ་ན་ཙོགས་ལ་ཡང་ཅི་ལོ་ང་ཏང་ཡང་ན། དོ་ད་གང་ཡོང་པ། རྒྱ་ནི་དེ་ཡུལ་པ་ལ་ཅི་ལོ། དོན་གྲུབ་ཚང་། དོན་གྲུབ་དབང་གྲགས། དོན་གྲུབ་དབང་གྲགས་གང་འདུག་ཨི་ཀ་ཁོང་ཨི་ཀ་ཁོང་མ་ནི་དོན་གྲུབ་དབང་གྲགས་ཨི་ཀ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 ་སོ་མ་ནི་མི་རིག་ཨི་རོ་ཨི་རོ། དོན་གྲུབ་དབང་གྲགས་ང་ཏང་དེ་རིང་ཚག་པ་ཀ་དམག་དུང་ཡིན་པིན་ཆུ། ལེ་ཀིན་ཀ་ང་ཏང་ཀ་དམག་དུང་ཡིན་དེ་ཀུན་ཉོ་ཆེས་སི་ཀོ་ཤིཤ་ཆོ་རུ་བ་ཆུ། ས་ཀ་དི་ལ་ལས་བཏང་སེ། པེ་ནེ་ལ་ལ་སག་སི་ཉོ་ཅེས་སི་ཀོ་ཤིས་ཅོ་རོགས་ཞུ། ཡིན་ན་ཆེག་མ་དངུལ་ལ་དུག་ཁན་དོན་གྲུབ་དབང་གྲགས་ཆུ། དང་བི་ཇེ་པི་ལྡབ་ཁན་ནི་ཁྲོད་ན་མ་ཟུག་ཅིག་ཅིག་ང་ཏང་དོན་གྲུབ་དབང་གྲགས། ཏེ་ན་ཙོགས་ང་ཏང་ཏེ་ན་ང་ཏང་ཨེགས་སར་ཝིས་མེན་ཚང་མ། ཨ་མ་ཚོགས་པ། ཨ་མ་ཚོགས་པ་ཅིག་ཅིག་གི་དབུ་སྐྱོང་པོ་ང་ཏང་ཨ་ཞང་མར་སེར་རྡོ་རྗེ་བུ་མོ་ཨིན་པིན། མར་སེར་རྡོ་རྗེ་བུ་མོ་ཟེར་ཏོག་བ། ལག་གཅིག་དེ་རིང་ནན་ལག་གསུམ་སྟིང་ནེ་ནན་ས་སྐྱ་དང་ནན་ཟེར་ཏེ། རེ་བ་ཅི་ཅོས་ཀྱག་མར་སེར་རྡོ་རྗེ་བུ་མོ་པལ་ཏ་བཏང་ན་ཏེ་ནེ་ཨ་མ་ཚོགས་པ་ལུམ་པལ་ཏ་བཏང་ཆོག་ཀྱག་མོལ་ལེ་མོལ་ལེ་ཆུ། ཆེག་མ་གུལ་ཏོག་ཆུ། ཁོ་མར་སེར་རྡོ་རྗེ་བུ་མོ་ཅི་མན་ཁོ་ཁྲག་ན་ཀོང་རོ་ཆུ། ཨི་གང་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 ། ཁྲག་ན་ཀོང་རོ་བཞུགས་སུ་ཀྱག་ཆུ། ཁོ་ཨི་གང་ཨི་གང་ཏེ་ཨི་གང་ཁུ་ཆུ་མ་ཏེ་ཨི་གང་ཨི་གང་། ཡང་ངེ་ཞ་ཐུགས་བདེན་ཁྱེར་ན། ཀའུན་སི་ལར་རེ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 ་ཡ་ལན་གསུམ་གསུམ་བཞི་བཞི། ཙམ་ཞིག་པེ་ནེ་གོས་དང་ལེ་ན་ཙམ་ཞིག་ས་ཀྱད་གོས་དང་ཀའུན་སི་ལར་རེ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 ་ཡ། ཏེ་ན་ཁ་སོ་སན་ང་ཏང་ཨི་ཅེམ་འདྲེ་སག་ཏི་ནང་ཤ་ར་ནང་ཏེ་ཀའུན་སི་ལར་ཚང་མ་ཨིན་ན་ཅི་ཏ་ལན་ཙམ་ཟེར་དུག་ཅི་ཏ་ད་ནམ་ཐུག་ན་ཟེར་དུག་ཅི་ཏ་ནང་མལ་ན་ནང་ཨི་ཚེ་པ་ཀ་ནམ་ཐུག་ན་ཡོང་བ་ཨིན་ན། ཕལ་ཆེར་མ་ན་ཀོང་རེ་སི་ན་ཟེར་ད། ལེ་ཀིན་ཀོང་རེ་སི་ན་ཀ་ནི་མི་གུན་ཞབས་ར་ཆ་ནི་མི་ཨིན། ཏེ་ཏེ་ཤ་ར་ཤི་རི་མན། སུ་ཀ་ཀོང་རེ་སི་ན་ཤ་ར་ཤི་རི་རྫོགས་པོ་ཏེ་ན་ཀ་ཆ་རེ་འགྲོ་ན་སོང་ཏེ་མེད། སོང་པ་ཨི་ཚང་མ་ལ་ངས་འབུམ་པ་རིག་ཟེར། ཏེ་ནེ་ཏེ་གཏིང་མོ་སྒང་ཉིས་ཀའི་ཡུལ་གུན། ཚར་གཉིས་པ་ཅོས་ཟིན་ཏེ་གཏིང་མོ་སྒང་ན་ཡུལ་ཚང་མས་ཁོང་མ་ནེ་ཁོང་ཁྲ་ན་ཅོས་ཟིན་ཨིས་བར་ཧམ་ནེ་ས་བག་སི་ཁ་ན་ཟེར་ཏེ། ཨི་གུན་ནི་པེ་ནེ་མང་སྟེ་དབང་བཀོལ་དུག་ཨི་གུན་ནི་ཡ་འཇིགས་སྟངས་མང་སྟེ་དབང་བཀོལ་དུག་པུ་ལིས་བཀལ་དུག་ཡུ་ཆོ་རུག་ཨ་ཆོ་རུག་ཨིས་བར་ས་བག་སི་ཁ་ན་ཟེར། ཨོ་ཁོང་ནི་ས་བག་སི་ཁ་ཅོས་ས། ཏེ་ན་ཙོགས་ཁོང་ཨེགས་སར་ཝིས་མེན་གུན། ད་བིར་ཅེ་ཀར་ས་བ་ནོ་རྡོ་རྗེ་མ་ཏུ་ཞང་ས་ཨ་ཅི་ལོ་རྡོ་རྗེ་མ་ཏུའི་ཕ་དར་ལོ་ཞང་ས། ཁོང་ཁང་པ་མག་པ་ཁྱེར་ཏེ་ནོ་ང་ཏེ་ཟུག་ཁོང་ཁྱོ་པ་ཨེགས་སར་ཝིས་མེན་རོག་རོག་སྐྱང་ཨོ་ནར་རི་ཀེབ་ཊན་ནང་པ་ཏེ་ཀ་ཏེ་པང་རིང་མོ་དུག་རིང་མོ་སྐྱང་། ཆེད་མ་གུ་ལ་དུག་སུ་ནོ་ཇུ་དང་ཀོང་རེ་སི་ན་རྒྱལ་ཁ་སལ་ཅེས་ཟེར་ན་ཁོང་ཚང་མ་ནོ། ངས་ང་ཏང་ཟེར་ནོག་པ་ད་ང་ལི་རེ་སོང་པ་ང་མུ་བ་རེག་ཟེར་དུག་ང་ཅི་མུ་བ་རེག་ངས་མ་ཅང་ཅོ་མ་ཅོས་སུ། ཁོང་ཚང་མའི་ཐུགས་རྗེ་བཀའ་དྲིན་འདི་པ་ང་ཏང་ཏུ་ཟེར་དགོས་སོ། ཁོང་ཚང་མའི་ཐུགས་རྗེ་བཀའ་དྲིན་ཡིན། ད་སྤེ་ར་མང་པོ་ཆ་རག་ངས་ན་ཞུན། ང་ཏང་ཚང་མ་ད་རུང་ཡིན་ནང་། ཨོ་ཡོན་ཏན་ཏོ་རོ་ག་ན་དུག་ཡོན་ཏན་ཏོ་རོ་ག་ན་དུག་ཏོ་རོ་ཡོན་ཏན་ག་ན་དུག་ཨོ་མ་ཤོར་ར་ཡོང་བ་ཇུ་ཇུ། ག་ན། ཡ་ཡོན་ཏན་ཏོ་རོ་འཇུ་ག་ཏང་། ཏེ་ན་ཙོགས་ལ་ད་ང་ཡང་མིང་བཞེས་ཆ་ཅེ་ནོག་པ་ཡང་ང་ཏང་སུ་ག་ཏེ་མིང་ལུས་ཆ་ནང་ཨ་ཟུག་ཤེས་ནོག་སོང་པ་ངས་ན་ཞུ་ཅེན། དང་ཨི་ལེག་ཤན་ནི་ནང་ང་ཏང་ཊྲའིལ་ཞིག་ཨིན་པིན། ང་ཏང་པེ་ནེ་མེད་ཀྱག་ངའི་ཕྲུ་གུ་ལ་ཟེར་པིན། मेहनत जो ना पैसे को हरा सकते हैं, मेहनत जो ना पावर को हरा सकते हैं। ད་ཁོང་ཏུ་ཅོས་སུ་སྟན་ས་ཆུ། ཏེ་ངས་ཚང་མ་ལ་མུ་བ་རིག་ཟིན། ཏེ་ནེ་ཨི་ཁོང་ལ་ངས་ཟིན་ཅིག་ཞལ་ཏ་རེ་ཕུལ་ར། ཏེ་ནེ་ངས་ན་བཞིན་ནམ་ཡང་ཀོང་རེས་པར་ཊི་ང་ཏང་སྐུལ་མ་སྐུལ་ལ་ཅིག་ཚང་མ་འཛོམས་ལོ། ཀོང་རེས་པར་ཊི་སང་ཁག་ཅན། ང་ཞ་རོགས་མཛད་ན་མ་རྒྱལ་ལ་རག་སུ་རོགས་མཛད་ཉན་ཅེས་མེད་ན་ཅང་མི་སྟོང་། ཨེ་པེགས་བོ་ཌི་ཡ་རོགས་མཛད་ཅེས་མ་ཁག་ཅན་རག་ད་ལྟ་ལ་དྭགས་སི་ལ་རྒྱ་ལུགས་གསུམ་ཤུགས་ཅན་ན་ཀ་ཏོ། ང་ཏང་ཅི་འདོད་པ་སྟོན་ནན་ཅན་ན་ཀ་ཏོ། ཐུབ་བསྟན་ཚང་ཕྱག་མ་ཟུག་མཛད་ཅེས་སུ་མ་ཁག་ཅན་ནི་ཆུ། ཏེའོ་ཟེར་ད་ཅིག་ཡང་ཨེ་པེགས་བོ་ཌི་ཡ་ཉ་ཏུ་རུག་ལོ། ཅི་རང་ངེ་ཞ་ཀོང་རེས་པང་ནི་མང་པོས་སྟོད་ཐུག་ཅིང་དང་ཁྱེད་རང་ནང་སྟོད་དང་བ་སུས་མ་སྟོད་ཟེར་ར། ཨེ་པེགས་བོ་ཌི་ཅི་ཀོང་རེས་ཡིན་ན། ཀ་གུན་ནི་ལ་དྭགས་སི་ཕི་ཡ་ཕྱག་ལས་མཛད་དེ་ཏེ་གུན་ལ་མ་སྟོད་ན། ཏེ་ནི་ང་ཏང་བེ་མ་ནི་ནོག་ཆུ། དེ་རིང་ཀ་ལེ་ཙམ་ཞིག་འུ་བརྒྱད་རྣམས་སི་ཏེ་ན་ཙོགས་ལ་ཙམ་ཞིག་ཁམ་པ་རིན་པོ་ཆེ་བཞུགས་སྟོད་འགྲོ་ཡང་སུ་བཞུགས་སྟོད་ནང་ང་ཏང་ཨ་ལག་ཨ་ལག་ཨན་ཇུ་མ་ནི་ཏེ་ན་ནོག་ཐུགས་སྨོན་གྱི་ནི་ནོག་ཏེ་ཚང་མ་ལ་ཐུགས་རྗེ་ཆེ་བཀའ་དྲིན་ཆེ། ད་རུང་སྐེ་རགས་ཕྱག་ལམ་ས་ཟད་ང་ཞ་ལ་དྭགས་པ་མི་མང་ཚང་མ་ངེ་ཞ་རྒྱབ་མ་ཡིན། ཚོགས་པ་མཇུག་པི་ཀ་ངེ་ཡིན་ན་ང་ཏང་ནོ་མོ་ཀ་ན་འདུག་ཀ་རེ་མ་སོ་རྡོ་རྗེ་ནོ་མོ་ཀ་རེ་ཨ་ཡོང་ཨི་ཀང་ཨི་ཀང་ཏེ་ན་ང་ཀྲུ་ནུ་མ་ཏྲ་ཀ་རེ། ཨེ་རེ་སོ་ཁོང་ལ་ངས་ཞལ་ཏ་ཕུལ་ཡིན། ཚང་མ་ཇུ་ཐུགས་རྗེ་ཆེ་བཀའ་དྲིན་ཆེ།